ཇུ་ལེ། ཏེ་ནེ་ཚང་མའི་སྔུན་ལ་ཏེ་ནེ་མི་ཌི་ཡ་པ་ལང་རྒྱས་ལ་ཐུགས་རྗེ་ཆེ་ཟེར་ཨིན། ཨི་ཙམ་ཤོརཊ་ནོ་ཊིས་ག་ལེབ་ཅེས་ཕི་ཡ་ལེ། ཏེ་ནེ་ཨི་ན་སྐྱོད་ཁན་ནི་ཏེ་ནེ་པྲེས་ཀོན་ཕ་རེན་སི་ན་ཐུགས་ས་མཛད་ཁན་ནི་ཏེ་ནེ་སོ་ཤལ་རི་ལི་ཇི་ཡས་པར་ཊི་ཏེ་ནེ་ཨི་པོ་ལི་ཊི་ཀལ་པར་ཊི་ཊྲེ་ཌ་ཨ་ལའེན་སི་ཏེ་ནེ་ALTA All Ladakh Transport Association ནེ་ཙམ་ཞིག་མེམ་བར་ལེབས་ཏེ་ཚང་མ་ལ་ཐུགས་རྗེ་ཆེ་ཟེར་ཨིན། ཏེ་ནེ་ཨི་པྲེས་ཀོན་ཕ་རེན་སི་ཅོ་ཅེས་སི་རི་ཟན་བོ་ཏེ་བོ་ཨིན་ཡ་ལེ། ཏེ་ནེ་ཉ་ཚང་མ་ཨི་སང་སྔུན་མ་ཨ་ཟུག་པྲེས་ཀོན་ཕ་རེན་སི་ན་པ་ཏ་ཡོད་དེ་ནོག་གི་དག་ས་ཨི་ལ་དྭགས་བའིག་ཡུ་ནི་ཡན་ན་མ་ན་ལི་བའིག་ཡུ་ནི་ཡན་ནི་པ་ལ་ཏེ་ནེ་ MOU ཞིག་སའིན་སོང་སྟེ་ཡོད་པིན་ན་ནིང་ཡ་ལེ། ཨི་ན་ཕེབ་ཨིན་ན་ཀ་བོ་ན་ཏེ་བོ་ཡོད་པིན་གི་ན་ནིང་ནེ་སྔུན་ལ་པཱསྚ་པྲེག་ཊིས་པོ་ཏེ་བོ་ཞིག་ཡོད་པིན་གི་ལ་དྭགས་སི་བའིག་གུན་སེར་ཆུའི་སང་ཨང་བ་མི་ཆ་ཅེས་ཤིག་ཡ་ལེ། ཏེ་ནེ་མ་ན་ལི་བའིག་གུན་སེར་ཆུའི་སང་ཨིང་བ་མི་ཡོང་ཅེས་ཤིག་ན་ནིང་སྔུན་མ་པཱསྚ་པྲེག་ཊིས་པོ་ཏེ་བོ་ཞིག་ཡོད་པིན་ཡ་ལེ། ཏེ་ནེ་དེ་ཕེབ་ཨིན་ན་ཏེ་ནེ་ MOU ཞིག་ཉིས་ཀ་ཡུ་ནི་ཡན་ནི་པ་ལ་ MOU ཞིག་སའིན་སོང་སྟེ་ཡོད་པིན། ཏེ་བོ་ན་ཏེ་བོ་བྲིས་ཏེ་ཡོད་པིན་གི་ཧའི་ཝེ་ཊུ་ཧའི་ཝེ་ཨོ་པན་ཅོས་ཏེ་ན་ལེ་ཀིན་ཨིན་རུཊ་ཇེ་སེ་ང་ཏི་ནུ་བྲ་པེང་གོང་མཚོ་མོ་རི་རི་ད་ཧ་ནུ་ཟེར་ཙོགས་ཏེ་བོ་ན་ཁོང་ཨིན་རུཊ་མ་ནེ་མི་ཆ། ཏེ་བོ་ཝོ་ལེཊ་སུའི་ཅོ་ན་ཏེ་བོ་གུན་ཀ་ང་ཏ་མ་ཏལབ་ཨེག་ཤན་ལེན་ཅེས་སི་སྤེ་ར་ཡོད་པིན། ལེ་ཀིན་ཏེ་བོ་སོང་ལེ་ MOU ཏ་སའིན་ཅོས་ལེ་ཀིན་ཟླ་གཅིག་ན་ཕེད་ཅིག་ཙོགས་ཤིག་སོང་ཁོང་ནི་མ་ནེ་ཊའིམ་ཊུ་ཊའིམ་ཨི་ཝོ་ལེཊ་ཅོ་ཨིན་སོང་ང་ཏ་ནུ་བྲ་པེང་གོང་མཚོ་མོ་རི་རི་ཏ་མཚོ་མོ་རི་རི་མཚོ་ཁར་སའིཌ་ལ་ཏ་པུ་ར་ 80 90% ཁོང་ནི་བའིག་གུན་ལེབས་ཏེ་དུག་ཡ་ལེ། ཨི་ཝན་ད་ཧ་ནུ་གུན་ན་བའིག་ 30 སོང་ང་རིག་ཉམ་པོ་ཁོང་ནི་གུ་རུབས་གུན་ཁྱེར་ཏེ་དུག། ལེ་ཀིན་ངའི་ཝིད་པྲུཕ་ཊའིམ་ཊུ་ཊའིམ་མེལ་ཀལ་ཏེ་ཁོང་ན་ཟེར་པིན་གི་ཁྱེད་ཨི་ MOU ཀ་མ་ནེ་དུག་སྟེ་མི་རུག་ཏེ་ཕེ་ཁྱེད་གུན་ཨི་ཝོ་ལེཊ་ཅོ་རུག་ཨི་མ་ཅོ་ཟེར་ཏེ་ངའི་ཊའིམ་ཊུ་ཊའིམ་ཟེར་པིན། ལེ་ཀིན་ཁོང་ནི་སའིཌ་ནེ་མ་ནེ་རི་སི་པོན་སི་ཅང་མ་ཡོང་ཟེར་ལེ། ཨི་ཝན་མེལ་ཀལ་ཏེ་ཡོད་མེལ་གུན་ནང་མ་ནེ་རི་སི་པོན་སི་མ་ཡོང་། ཏེ་ནེ་ངའི་འུ་ཐུག་སྟེ་ཏེ་དེ་ 28 ཏེ་ཞག་ངའི་ཏེ་ནེ་པྲེས་རི་ལིས་ཤིག་ཨ་ཟུག་ཅོས་པིན། ཏེ་བོ་ན་ཟེར་པིན་གི་ 7 ཏ་རིག་ 7th of July སྟིང་ནེ་ཏེ་ནེ་ང་ཏི་བའིག་གུན་ཨང་བ་མི་ཆ། ཁོང་ནི་ཏོ་སྔུན་མ་པཱསྚ་པྲེག་ཊིས་པོ་གོ་ནེ་ཡང་ཨ་ཟུག་ཅོ་ཨིན་ཟེར་ཏེ་ཡ་ལེ། ཏེ་བོ་ཅོས་པིན། ཏེ་ནེ་ཏེ་བོ་ཅོས་པ་ཏེ་ནེ་ངའི་ཨི་ཝན་ན་ཏེ་ནེ་དང་ 7th of July ཞག་ག་ཏེ་ནེ་ང་ན་ངའི་ད་ཨེག་ཛི་ཀེ་ཊིབ་ངའི་ཚང་མ་སེར་ཆུ་ཁོ་རང་སོང་པིན། ཏེ་བོ་ན་ངའི་མེན་ཆ་ཅེས་སི་ཨ་ཀ་རི་ཟན་བོ་ཨིན་པིན། ཅི་ཟེར་ན་ཨི་བོ་པྲེས་རི་ལིས་ཤིག་ཏ་ཏང་ལེ་ཀིན་ངའི་བསམ་གི་ཨི་ཝན་ན་ཊུ་རིསྚ་མ་མང་པོ་ཏེ་བོ་ཞིག་ཡོད་ཀྱག་ཀ་བོ་ན་ཨི་སྐོར་ལ་ད་རུང་པ་ཏ་མེད་འགྲོ་བསམ་སྟེ་ཨི་ཁོང་ན་ཊུ་རིསྚ་གུན་ན་ཨིན་ཀོན་བི་ནི་ཡེན་སི་མི་ཆ་ཅེས་ཕི་ཡ་ངའི་རང་སེར་ཆུ་ཨ་བའིག་ 50 60 བའིག་ཅིག་ཁྱེར་ཏེ་ཨ་ཀ་སོང་སྟེ་དུག་པིན། ཏེ་ནེ་ཡོངས་ཏན་ཏན་ལ་ཊུ་རིསྚ་མ་མང་པོ་ཡོངས་ཀ་བོ་ན་ཨི་བོ་ནི་སྐོར་ལ་པ་ཏ་མི་རུག་ཟེར། ལེ་ཀིན་ཏེ་བོ་ན་ངའི་ཡུ་ནི་ཡན་ནི་སའིཌ་ནེ་པུ་ར་བའིག་ཁོ་རང་ཨ་ནེ་ཀ་ཨེགས་ཅེན་ཇ་ཅོས་ཏེ་བའིག་ཕི་རི་ཏང་པིན། ཨི་ཀ་ནེ་ལེ་ཚུགས་པ་ཡོང་ཅེས་ལེ་ཀ་ནེ་ཁུ་རི་ཨ་ཟུག་ག་སོང་སྟེ་ཡང་ལོགས་ཏེ་ཨ་ཚུགས་པ་ཁྱེར་སེར་ཆུ་ཚུགས་པ་ལེབ་ཅེས་ཕི་ཡ་པུ་ར་བའིག་ཚང་མ་ངའི་ཕི་རི་སར་བིས་ཏང་པིན་ཡ་ལེ། ད་ཏེ་བོ་དུག་ལེ། ཨན་ཕོར་ཅུ་ནེ་ཊི་ལི་དག་ས་ཨི་ཝན་ན་ཡང་ཁ་ཅིག་ད་རུང་ཏེ་ཨ་སའིཌ་ཡུ་ནི་ཡན་ནི་མེམ་བར་ཁ་ཅིག་ད་རུང་ཨི་བོ་མ་ཙེག་ལོ་ཨེན་ཨོར་ཌར་གུན་ཤིག་ཅེས་ཕི་ཡ་དག་ས་ཚུགས་པ་ངའི་ཨི་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཨིན་འགྲོ་པུ་ལིས་སའིཌ་ནེ་ཨིན་འགྲོ་ཁོང་ནི་ཟེར་ཏེ་ནོག་ལོ་ཨེན་ཨོར་ཌར་པད་མེན་ཊེན་ཅོས་ཟེར་ཏེ་ནོག། ཏེ་བོ་མེན་ཊེན་ཅོས་ཏེ་དག་ས་ཚུགས་པ་སིང་གལ་ཨི་ཟུག་ཞིག་མ་ནེ་སྤེ་ར་ཞིག་མེད་ཀམ་པི་ལེན་ཞིག་མེད་ཨི་བོ་པྲོབ་ལེམ་ཞིག་སོང་སྟེ་ཡ་ལེ། ལེ་ཀིན་དག་ས་ཁོང་ནི་སའིཌ་ནེ་པྲོ་བོག་ཅོ་ལ་བར་བར་འོ་ཟུག་གུ་རུབ་རིག་ཀལ་དུག། ཀ་བོ་མིང་ནེ་ད་རུང་དག་ས་ཞག་ལྔ་དྲུག་སོང་སྟེ་དེ་རིང་ཡང་མ་བའིག་མང་པོ་ལེབས་ཏེ་ར་ཁོང་ནི་མིང་ནེ་ཀལ་ཏེ་ཡ་ལེ་ཟེར་ཅེས་ཟེར་ཏེ་སྟིང་ནེ་ཁོང་ནི་དག་ས་མི་ཌི་ཡ་པི་ལེཊ་ཕོམ་མ་མང་པོའི་ཀ་ནེ་ཤ་ནལ་མི་ཌི་ཡ་མང་པོའི་ཀ་ཨ་ཟུག་ཨེ་ལི་གེ་ཤན་ཏང་དུག། ཇེ་སེ་ཨེ་ལི་གེ་ཤན་ནེ་ན་ཏེ་བོ་དུག་ལེ། མ་ནེ་ཨི་བོ་བའིག་པ་ཅིག་པོ་རི་ལེཊ་མ་ན་པུ་ར་ལ་དྭགས་སི་ཀ་ཁོང་ནི་ཀོ་ཤན་ཏང་དུག་ཡ་ལེ། ཇེ་སེ་ཁོང་ནི་ཏེ་བོ་རིག་དུག་ནེ་ཤ་ནལ་མི་ཌི་ཡ་འོ་ནི་ཀ་ཀི་ལེ་ཨ་བའིག་ 300 བའིག་རིག་སིཛ་ཅོས་དུག་ཟེར་དུག་ཡ་ལེ། ཏེ་བོ་ཞིག་མ་ནེ་དག་ས་ RTO ཌི་པཱརཊ་མེནཊ་ན་དྲིས་ན་འགྲིག། པུ་ལིས་ལ་དྲིས་ན་འགྲིག། མ་ནེ་བའིག་ཅིག་ཏེ་བོ་ཞིག་སིཛ་ཅོ་ཅེས་སི་སྤེ་ར་ཞིག་མ་ནེ་མེད་ཡ་ལེ། ཀ་བོ་བའིག་རིག་ཨི་ཀ་ཁ་ཏེ་ལུས་ཏེ་ཡོད་པིན། ཏེ་བོ་ན་ངའི་ཨི་ཙམ་ཨིན་ཤོར་ཅོས་པིན་ཀི་ཐརཌ་པར་ཊི་ཞིག་མི་ཡོངས་ཏེ་ཨི་བོ་ན་ཌེ་མེཇ་ཅོས་ཏེ་ཨི་བོ་བའིག་ཡུ་ནི་ཡན་ནི་ཀ་མི་ཡོང་ཅེས་སི་ཕི་ཡ་ངའི་ཨི་ཙམ་ཅོས་ཏེ་ཡོད་པིན། ཨེག་ཛི་ཀེ་ཊིབ་ན་མེམ་བར་རེ་རེ་ཙོགས་པུ་ར་བའིག་གུན་ན་པྲོ་ཊེཀ་ཅོ་ལ་མཚན་ཉི་མ་མེད་དུག་སྟེ་ཨི་ཚང་མ་ལྟོས་ཟེར་ཏེ་ཡིན་པིན། ཨི་ཚང་མ་སག་སེས་ཕུལ་སོང་སྟེ་ཁོང་འུ་ཐུག་སྟེ་དག་ས་ཨི་ཟུག་ཨེ་ལི་གེ་ཤན་ཏང་དུག་ཀི་སེར་ཆུའི་ཀ་བའིག་ཚང་མ་བཅག་དུག་ཟེར་ཏེ་ཡ་ལེ། མ་ནེ་སེར་ཆུའི་ཀ་པུ་ལིས་ཅེག་པོསྚ་ཨིན་ནོག། ཨ་ཀ་ཏེ་སིང་གལ་ཨི་ཟུག་ཞིག་མེད་ལེ། ཀ་བོ་ནི་བའིག་ཅིག་བཅག་ཅེས་ད་འགྲོག་མ་ལག་མ་ལ་ཨི་ཟུག་ཨེ་ལི་གེ་ཤན་རིག་ཏང་དུག་ཡ་ལེ། ཏེ་ནེ་ཁོང་ནི་དེ་སེ་དང་ཡང་ཨ་བེ་ཐ་ཀུར་ཟེར་ཏེ་ཁོང་ནི་ཡང་མ་ན་ལི་མེམ་བར་ཞིག་དུག་ཡ་ལེ། བའིག་ཡུ་ནི་ཡན་མེམ་བར། ཁོའི་ 15 20 མི་ནཊ་བི་ཌི་ཡོ་ཞིག་ཅོས་དུག། ཁོའི་ན་ཏེ་བོ་ན་མ་ནེ་ཨི་ཟུག་ཨེ་ལི་གེ་ཤན་སོག་པོ་རིག་ཏང་དུག། ཏེ་བོ་ན་ང་ཏང་ཨེཌ་མི་ནིས་ཊྲེ་ཤན་ཇེ་སེ་ཀི་ RTO ཌི་པཱརཊ་མེནཊ་ནེ་ཕར་ལ་ཁོང་ནི་ནང་ཀོ་ཁྱོངས་དུག་ཀི་ཁོ་ན་ཅང་པ་ཏ་མེད་ད་ནོག། ཁོའི་ཀ་ཡོང་ RTO ཌི་པཱརཊ་མེནཊ་ཁོའི་ཀ་ནེ་ཨ་ཟུག་གུན་ནེན་ཟེར་དུག། ཙམ་ཞིག་གི་རུལས་གུན་ཁོའི་ RTO ཌི་པཱརཊ་མེནཊ་ལ་པ་ཏ་མེད་ད་ནོག། ཁོའི་ཀ་ཡོང་ཁོའི་ལབ་པ་ཟེར་ཏེ་དུག་ཡ་ལེ། ཏེ་འདྲ་ཙོགས་ལ་ཡང་ཅ་ལག་མ་མང་པོ་ཁོང་ནི་འོ་ཟ་པྲོ་བོག་ཅོ་རུག། ཏེ་ཕི་ཡ་ད་ངའི་དེང་འུ་ཐུག་སྟེ་ངའི་ཚང་མ་ཨི་ཀ་བོ་ཅེས་སི་རི་ཟན་ཏེ་བོ་ཨིན་ལེ། ད་ཞག་དག་ས་ངའི་ཞག་ལྔ་དྲུག་ཞིག་ད་ངའི་སར་བིས་ཏང་ཞག་ལེ། ད་ཁོང་ནི་པྲོ་བོག་ཅོ་ལེ་ཨི་ཟུག་ཅོ་དུག། ད་ཨི་སྟིང་ནེ་ངའི་དག་ས་ཚུགས་པ་ཞག་ལྔ་དྲུག་ནེ་ཕར་ལ་ཨི་ལོ་ཨེན་ཨོར་ཌར་བོ་མེན་ཊེན་ཅོ་ཅེས་སི་ངའི་ཀའུག་ཞིག་ཅོ་དགོས་ན་ངའི་པུ་ར་ཅོས་པིན་ཡ་ལེ། ད་དག་ས་ངའི་ཨི་ཙམ་འུ་ཐུག་སྟེ་རག་གི་ཁོང་ནི་ཨི་ཙམ་པྲོ་བོག་ཅོ་རུག། ད་ཨི་སྟིང་ནེ་ཅི་དོང་ཆ་ན་ནི་བདེན་པ་ངའི་ཅང་ངའི་རང་རི་སི་པོན་སི་བི་ལི་ཊི་ནེན་ཡང་ཅི་མི་རག་ཅེས་ཟེར་ནེ་ཏེ་བོ་ཚབ་ཚ་རག། ཨི་བོའི་གཞུང་ང་ཏུག་ཤེས་ནོག། ཐརཌ་པར་ཊི་ཀ་བོ་ཨི་བོ་མ་འགྲིག་ཁན་གུན་ནི་ཅག་ན་ཐོ་རེ་ངའི་ཀ་ཡོང་ཅེས་ཟེར་ནོག་ཡ་ལེ། ཏེ་ཕི་ཡ་ངའི་འུ་ཐུག་སྟེ་ཉ་ཚང་མ་ཏེ་ཕི་ཡ་ཟེར་ཏེན་གི་ ང་ཡ་ཚང་མ་ང་ཏང་ཨལ་ཊི་མེཊ་ལི་ང་ཏང་ཚང་མའི་ཀ་ཡོང་ཅེས་ཡོང་ཏེ་ཕི་ཡ་སཔོ་ཊ་ཅོས་ཟེར་ཏེ་ནེ་ཡ་ལེ། ཅི་ཟེར་ན་ཏེ་ནེ་ཡང་ཡུ་དང་ཨེཌ་མི་ནིས་ཊྲེ་ཤན་UT ཨེཌ་མི་ནིས་ཊྲེ་ཤན་ནེ་ང་ཨི་ཀ་དང་ཅིག་ཏེ་ང་ཡ་ཀ་ཟན་ཨི་ཀ་ནེ་ཨེག་ཛེ་ཀུ་ཊིབ་ཁ་ཅིག་བོད་ཏོག་ཡ་ལེ། བོད་ཏེ་ཨ་ཀ་ཁེས་པ་ཁ་ཏ་དམ་ཀི་ཏེའོ་དང་རག་ལོ་ལེ། ཁོང་ན་བདེ་མ་འདུག་ན་འདུག་གུན་ཌ་གར་དི་ཅོ་ན་རེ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 ་ཅོས་ཏེ་ཐ་ནེ་ཡང་དང་ཛ་རག་ལོ། ད་ཨི་ཙམ་ཞིག་ཆ་ན་ཏེ་ནེ་ང་ཡ་ཨི་ཙམ་ཐ་མ་ནེ་ང་ཡ་པུ་ར་ཅི་ཚང་མ་མེན་ཊེན་ཅོས་ཏེ་ནོག་ཅང་སྤེ་ར་ཅིག་ཆ་མ་ཅུག་ཐ་མ་ནེ་ཨི་ཟུག་རིག་ཟེར་ན་བདེན་པ་ང་ཡ་མ་སྐྱོ་མོ་ཚོར་ར་རག་ཡ་ལེ། ཏེ་ཕི་ཡ་འོ་ཏེ་ཕི་ཡ་ང་ཚང་མ་བོད་ཏེ་ཏེ་ནེ་ཚང་མ་ཐུགས་རྗེ་ཆེ་ཟེར། ཉམ་པོ་ཉམ་པོ་ཡང་ཨི་ཡང་ཏེའོ་ཟེར་གི་མ་ན་ལི་ཡུ་ནི་ཡན་ནི་སའིཌ་ནང་བདེན་པ་ང་ཡ་མ་ན་ལི་ཡུ་ནི་ཡན་ནི་མེམ་བར་མ་མང་པོ་ཐེང་ཀྱུ་ཟེར་རིན། ཅི་ཟེར་ན་80%་མེམ་བར་ཨི་བོའི་ཀ་ཨི་ཌི་སི་ཞན་བོའི་ཀ་ཁོང་ནེ་ཝེལ་ཀམ་ཅོས་ཏེ་ཁོང་ནེ་དག་ས་ནེ་ཕར་ལེ་ཨི་སེར་ཆུ་ཊུ་སེར་ཆུའི་ཀ་ཁོང་དུལ་ལེ་སྐྱིལ་ཡིན་ནོག་ཡ་ལེ། ད་ཡང་ཁ་ཅིག་འདུག་ཀ་བོའི་ཨི་ཚང་མ་མ་པྲོ་བོག་ཅོ་ཅེས་སི་གོ་ཤིས་ཞུ་རུག་ཡ་ལེ། ཏེ་སོང་ལེ། དག་ས་ཁ་ཚོ་ལ་དྭགས་སི་ང་ཏང་སེབ་གཱར་ཌི་ཨི་ཤུ་ཞིག་ཚང་མས་འདོད་དོན་མཛད་དེ་འདུག་ཟེར་མ་ན། ལེ་དེ་ཀའི་ཚང་མ་སེབ་གཱར་ཌི་ཇས་ཏེ་མ་ན། ཅི་ཟེར་ན་དང་དེ་ཨིན་ན་སྤེ་ར་བོ་རང་ལེབ་འདུག་པ། ཅི་ཟེར་ན་ཧོ་ཊེལ་ཅིག་ཕི་ལོག་པའི་ཧྲུལ་འདུག་ཨིན་ཝེསཊ་ཅོ་རུག་ཟེར་ར་ཙོགས། ཡང་ཅ་ལག་མང་པོ་པྲོ་པར་ཊི་མང་པོ་ཕི་ལོག་པའི་ཨིན་ཝེསཊ་ཅོ་རུག་ཟེར་ར་ཙོགས། ད་ཏེ་བོ་ཟེར་ང་ཏང་མ་ནང་ཀ་ནུན་ནི་གཞུང་མདུན་ཅིག་ག་ཉེ་རང་མེ་མོ་རེན་ཌམ་ཨོཕ་ཨན་ཌར་སི་ཊེན་ཌིང་ཅང་རྒྱུག་ཅ་མན་ཟེར་ནང་ཏེ་ནེ་ཅང་ཟེར་ཉན་མེད་ཁན་ཅིག་ཙོགས་ཤིག་ནམ་ཚུགས་པ་སེབ་གཱར་ཌི་མེད་ཏེ་བོ་ག་གུག་ཤུ་མ། ཏེ་ག་ཏེ་ཏན་ཏན་ལ་ཏེ་ནེ་ཇེ་སེ་ངའི་ MOU ཞིག་སའིན་ཅོས་ཀྱག་ཀ་བོའི་ནང་ངའི་བསམ་ཀྱག་གི་ཅ་ལོ་ན་ནིང་ཀའུ་ཤེ་དུལ་ལ་ཏེ་ན་དུལ་ལེན་བསམ་སྟེ་ཁོང་ནེ་ཨིན་བི་ཊེ་ཤན་ཞིག་ལེབས་པ་ནེ་ཕར་ལ་ཏེ་བོ་ངའི་ཝེལ་ཀམ་ཅོས་ཏེ་ཏེ་བོའི་ཀ་ཌི་སི་ཞན་ནེ་ཏེ་ MOU ཞིག་སའིན་ཅོས་ཀྱག་ཡ་ལེ། ཏན་ཏན་ལ་ཏེ་དག་ས་ཏེ་ MOU ཀ་ཁོང་མ་འདུག་ག་ང་ཡ་འདུག་སྟེ་ནོག། ལེ་ཀིན་ཁོང་ནེ་སའིཌ་ནེ་ཁོང་ནེ་ཨི་ཚང་མ་པུ་ར་མིས་གའིཌ་ཅོས་ཏེ་པུ་ར་ཨི་བོའི་ཀ་ཁོང་ནེ་མ་ནེ་རེ་སི་པེཀ་མ་ཅོ་ཨི་ MOU མ་ནེ་ད་ཇ་འུ་ར་ཅོས་འདུག་ཡ་ལེ། ཏེ་ན་འོ་ཏེ་ནེ་བདེན་པ་ཏན་ཏན་ལ་ཏེ་ནེ་ང་ཏང་སེབ་གཱར་ཌི་ད་བདེན་པ་སྔུན་ལ་ང་ཏང་ཀའོ་ཡོད་སྔུན་ལ་J&K ནང་ཀོ་ཟ་ན་ཨེཊ་ལིསཊ་ང་ཏང་370ཨིན་འགྲོ་35Aཨིན་འགྲོ་ཏེ་འུག་ཤ་ང་ཏང་ཨ་ཟུག་ཞིག་ཡོད་ཏེ་ནོག། ཅའེ་བིས་ནེས་པྲོ་ཊེག་ཤན་ཅི་ཞིག་ན་མ་ནེ་ང་ཏང་ཡོད་ཏེ་ནོག་ལག། ལེ་ཀིན་དག་ས་ཅི་ཟེར་ན་ད་ང་ཏང་སིགས་ཤེ་ཌུལ་ད་ང་ཏང་མང་པོའི་ནམ་ནེ་ད་ལོ་གཉིས་གསུམ་ཅིག་ནེ་ཕར་ལ་ཨིན་ནོག། ང་ཏང་ཨི་ཚང་མའི་ཀ་སྤེ་ར་དུལ་ལེ་ནི་ནོག་ཡ་ལེ། ཏན་ཏན་ལ་ཏེ་ནེ་ང་ཏང་ཨི་ཙོགས་སེབ་གཱར་ཌི་ཡོད་ཅེས་པོ་མ་ཁག་ཅན་ཨིན་ནོག། མེད་ན་བདེན་པ་ཨི་ཙོགས་པྲོབ་ལེམ་པོ་ཚང་མ་བིན་འདུག་ཅེས་ཨིན་ནོག། བིན་ཡོད་ཏེ་ཨིན་ནོག་ཡ་ལེ། ཏེ་ན་ཟེར་ལེ། ཡ་ལེ། ཏེ་ནེ་དང་ཞག་གསུམ་སྔུན་ལ་ཏེ་ནེ་ང་ན་ཏེ་ཨེག་ཛེ་ཀུ་ཊིབ་ཏེ་ང་རང་པྲེ་སི་ཌེནཊ་ང་རང་སེར་ཆུའི་ཀ་ཡོད་པིན་ཡ་ལེ། ཏེ་ནེ་ང་ཡ་ཏེའོ་ཨིན་ཕོར་མེ་ཤན་ཅིག་ཡོངས་ཀི་སེར་ཆུའི་ཀ་ཁོང་ནེ་སའིཌ་ནེ་མ་ན་ལི་ཡུ་ནི་ཡན་ནི་སའིཌ་ནེ་ཁོང་ནེ་ཨེག་ཛེ་ཀུ་ཊིབ་ཨ་ཀ་ཐུག་ག་ཡོང་ང་ཛ་རག་ཡ་ལེ་ཀི་སྤེ་ར་དང་ལ། ཏེ་ནེ་བདེན་པ་སྔུན་ལ་ང་ཡ་སྤེ་ར་དང་ཅེས་སི་མ་ནེ་ཨ་ཟུག་གི་ཀ་མེད་པིན། ལེ་ཀིན་ང་ཡ་པུ་ལིས་སི་སའིཌ་ནེ་ཁོང་ནེ་ཛ་རག་གི་ཁྱ་གུ་ལ་པོག་ཅིག་སྤེ་ར་གཏོང་ལོ་ཡ་ལེ། སྤེ་ར་དང་ལ་ང་ན་པྲེ་སི་ཌེནཊ་ཏེ་ན་ཞག་ཡོང་ཅེས་ཨིན་པིན་མིང་ནེ་མ་ཡོང་ང་ཡ་སྐད་ཏེ་ཨུ་མི་དང་སྲུངས་པིན་གི་ཅ་ལོ་ཁོང་ནེ་ཡུ་ནི་ཡན་ནེ་ཡོང་ན་སྤེ་ར་ཏང་ཅང་མི་རག། ཨེཌ་མི་ནིས་ཊྲེ་ཤན་ནེ་ཨ་གར་པུ་ལིས་སི་སའིཌ་ནེ་ཁོང་ནེ་ཟེར་ན་ཁོང་ནེ་སྤེ་ར་བ་ང་ཏང་ཉན་དགོས་ཟེར་ཏེ་ང་ཡ་ཉིས་ཀ་འདུག་པིན། འདུག་ཐན་ང་མོ་ག་རི་11་12སོང་བན་ཇ་ཕོན་ཡ་རག་ཁོང་ནེ་ཡོང་མེད་ཟེར་རག་ལོ་ཡ་ལེ། ད་ཏེ་བོ་ན་ང་ཡ་གོ་བ་བིངས་ཏེ་ཟེར་ཏེ་ནོག། ང་ཡ་རང་ཨ་ཀ་སྤེ་ར་ཏང་ལ་རེ་ཌི་ཡོད་པིན། ལེ་ཀིན་ཁོང་མ་ཡོངས། ད་དེ་རིང་མ་ཡོངས་པ་ན་ང་ཡ་ཨི་ཟུག་སི་ཊེབ་ཅིག་ནན་ཏེ་ནོག། ད་ཏེ་བོ་ཁོང་ནེ་སའིཌ་ནེ་ཨ་གར་མ་ཡོང་ན་ང་ཡ་ཅི་གལ་ཏེ་ཡ་ལེ། ད་ཨི་སྟིང་མེ་དག་ས་ད་ཡང་ཨེཌ་མི་ནིས་ཊྲེ་ཤན་སའིཌ་ནེ་ཏེ་བོ་ཟེར་འདུག་གི། ད་རུང་སྤེ་ར་གཏོང་ཟེར་འདུག་གི། ད་ང་ཡ་ཐག་བཅད་དེ་སྤེ་ར་མ་ནེ་བཏང་ཅེས་མན། སྤེ་ར་བཏང་ན་ང་ཡ་ཅབ་སི་ཛན་བོ་ཚར་ཏེ་སྟིང་ནེ་ཨོག་ཊོ་བར་ནོ་ཝེམ་བར་རང་སྤེ་ར་གཏོང་ཟེར་ན་ཐིག་གེ། ཏེ་ཕི་ང་ཡ་སོ་ཅ་བསམ་པ་བཏང་ཡ་ལེ། ལེ་ཀིན་དག་ས་ད་ཡང་ཏེ་བ་ལི་ཀ་སྤེ་ར་བཏང་སྟེ་ཡང་ཡུ་ཨིན་ན་ཟུག་ཤ་དུལ་བཅུག་ཟེར་ན་ཐག་ཆོད་དེ་ང་ཡ་ཨི་བོའི་ཀ་མ་ནེ་ཨ་ཟུག་ཅོ་ཅེས་མ་ནེ་ཡ་ལེ། སྤེ་ར་བཏང་ཅེས་ད་ང་ཡ་ཞག་གསུམ་སྔུན་ལ་རེ་ཌི་ཡོད་པིན། ང་ཡ་སྲུངས་པིན། སེར་ཆུ་ཁུ་རི་ཀ་སྲུངས་པིན། ལེ་ཀིན་ཁོང་མ་ཡོངས། ཏེ་ནེ་ཏེ་ཕི་ཏེ་བོ་ཟེར་ཏེ་ཀི་ང་ཡ་མ་ནེ་ཐག་བཅད་དེ་ད་ཨི་སྟིང་མ་སྤེ་ར་བཏང་ཅེས་མ་ནེ་ལེ། ཇུ་ལེ། इसमें मैं थोड़ा सा ऐड करना चाहूँगा। सबसे पहले सबका शुक्रगुजार करूँगा, stake holders of all Ladakh, जिसमें होटल एसोसिएशन, जिसमें पॉलिटिकल, जिसमें सभी उपस्थित यहाँ पे जो भी पधारे हुए हैं, उनको हम तहे दिल से शुक्रगुजार कर रहे हैं, क्योंकि जो आज allegation Ladakh bike rental union पे लग रहा है, वो कहीं ना कहीं लद्दाख के हर स्टेक होल्डर्स पे एप्लीकेबल होता है। आप सभी को पता है कि हमारी लद्दाख का सीज़न जो है, बाकी rest of the India से कट है। यहाँ पे कम से कम 3 से 4 महीने का ही सीज़न होता है। कुल मिला के हमारे हिसाब से 100 या 120-30 दिन का ही बिजनेस होते हैं, जबकि हम भारत सरकार के पार्ट हैं, मगर वो होते हुए भी हमें इतने हर 3 महीने की time, short time में हम बिजनेस करते हैं, जो कि हम बाकी 8 महीना हम कमा के खाते हैं। ये जो मनाली बाइक एसोसिएशन ने जो एलिगेशन लगाया है नेशनल न्यूज़ के ज़रिए कि लद्दाख वाले वो गुंडागर्दी कर रहे हैं, ये रहे, ये पहले भी टैक्सी यूनियन हो या बहुत सारे एजेंट्स के साथ ऐसा हादसा हुआ था, जिसका समाधान भी हुआ था, क्योंकि हमारी एडमिनिस्ट्रेशन के द्वारा उनको सॉल्व किया गया था। आज हमारे मोटरसाइकिल पे ये जो एलिगेशन लग रहे हैं, वो भी कहीं ना कहीं उनसे वैसे ही है। तो हम सभी भारतवासियों को जो नेशनल न्यूज़ पढ़ के जो कमेंट्स दे रहे हैं, उनसे भी हम एक मैसेज देना चाहेंगे कि ये सारे एलिगेशन आपको तब पता चलेगा जब आप खुद लद्दाख में आओगे। आप कोई भी टूरिस्ट लद्दाख आके जो वापस गए हैं, उनसे सवाल कीजिए कि लद्दाख क्या चीज़ है, लद्दाख के लोकल कैसे रहते हैं, वो कैसे बिजनेस करते हैं, अगर वो टूरिज्म के साथ जुड़ा हुआ है तो वो कैसे, वो कितने टाइम में बिजनेस करते हैं और कैसे बाकी टाइम में रहते हैं। अगर बिजनेस के तौर पे बताया जाए कि लद्दाख के बाहर जितना भी भारत में स्टेट्स हैं या जहाँ भी आप बिजनेस करते हैं, आप लोग खुद बिजनेस करते होंगे, जो कमेंट्स लिख रहे हैं, गलत गलत कमेंट्स लिख रहे हैं, आप लोगों को पता है, आप लोगों का किसी का 12 महीने का बिजनेस होता है, किसी का 8 से 10 महीने का होता है। आप लोगों को हमारे ओर से ये बताना ज़रूरी समझता हूँ, क्योंकि हम यहाँ पे खाली 3 महीने का बिजनेस करते हैं, बाकी 4 से 6 महीना हमारा रोड ही बंद रहता है। लद्दाख जो है भारत के बाकी ज़िलों से कट हो जाती है। तो आप खुद सोचिए, जब हम इतने 3 महीने में बिजनेस करते हैं, जिनमें हमारी कुछ रूट्स होते हैं, जैसे कि एमओयू साइन हुआ था, एग्रीमेंट साइन हुआ था मनाली और लद्दाख के बीच में, जिसमें हमने बताया गया कि नेशनल हाईवे आप अगर यूज़ कर रहे हो तो जो बाकी के जो local site seeing चार पांच है, जिसमें 2-3 दिन के लिए हमारे लद्दाख के मोटरसाइकिल्स दौड़ते हैं, जिनके पहले 100 यूनियन के मेंबर होते हैं और आज की डेट पे 200 से 250 रुपये, 250, सॉरी, 250 मेंबर्स जुड़ते हैं, जिनके पैसे बैंक से लोन लिया जाता है या घर वालों से कैसे भी तरह ला के, जिनकी फादर मदर जो अपना रिटायरमेंट का जो पैसा सारा इसी धंधे में डाल के, बिकॉज़ ये business short time में अच्छा बिजनेस सोच के सभी यूथ जो कि पढ़ा लिखा, first class graduate and then even कुछ हमारे मेंबर्स तो एमबीए तक कर रखा हुआ है, बट ये एक बिजनेस है, इसमें उन्होंने अपने सारा जमा पूंजी उसमें डाल के 3 महीने का शॉर्ट बिजनेस करने को, जब मनाली बाइक यूनियन उस रूट्स में अपनी बाइक यूज़ करके वो बिजनेस कॉन्सेप्ट पे लेके जाएंगे, तो आप खुद सब लोग सोच सकते हैं कि ये हम गलत हैं या मनाली बाइक यूनियन है। हम उनको ज़्यादा फोर्स नहीं कर रहे हैं, वो लोग खुद हमारे पास आके हमसे 2-3 महीने सीज़न से पहले एमओयू साइन करके गए थे। आज जिसका उल्लंघन करने पे हमें ये मजबूरन स्टेप उठाना पड़ रहा है और हम एडमिनिस्ट्रेशन के साथ होते हुए हम कोई गलत काम बिना किए हुए इसको पीसफुली सॉल्व कर रहे हैं। थ्रेटन भी किया जा रहा है, उसका भी हम कहना चाहेंगे कि हमारे ओर से आपकी मोटरसाइकिल्स हो गया, आपकी जो यहाँ पे जितने भी स्टाफ भेजे हुए हैं, चाहे वो गाड़ी वाला हो, मोटर बाइक वाला हो या कोई भी स्टाफ हो, उनसे जो जो लेह में होके गए हैं अभी बीच के लास्ट 2-3 दिन में, उनसे खुद पूछिए। हमारे पास प्रूफ है, वीडियो है, सब कुछ है। उनसे पूछिए कि क्या हमने हरेसमेंट किया, या वो लोग खुद प्रूफ करें, क्योंकि इस तरह कुछ चीज़ें बोल देने से प्रूफ नहीं होते। कुछ चीज़ें सोशल मीडिया पे डाल देने से वो बेशक न्यूज़ तो स्प्रेड हो जाते हैं, बट उसका एंड पॉइंट पे प्रूफ ही नतीजा होते हैं। हमारे पास पूरा प्रूफ है, इसलिए हम वो एलिगेशन सारा नहीं मानते कि हमने जो आप लोग एलिगेशन लगा रहे हो उस पर हम बिल्कुल खिलाफ हैं। तो आप ये प्रॉब्लम्स लेके एडमिनिस्ट्रेशन के पास भी गए होंगे, तो उनका किस तरह का फीडबैक है? जी मैम, हम सारे हमारे बाइक यूनियन के एग्जीक्यूटिव सारे हमारे एडमिनिस्ट्रेशन के पास गए थे, यही सारा मुद्दा लेके उनके पास गए थे। उन्होंने हमें आश्वासन तो दिया हुआ है कि इसका जल्द से जल्द कोई रास्ता निकालेंगे, कह रहे थे, बट अभी कुछ पॉजिटिव रिस्पांस इतना नहीं आया हमें उनसे, जितना हमें एक, हम कानून के दरवाजे पे खटखटाने गए थे, बट हमें इतना पॉजिटिव रिस्पांस नहीं आया वहाँ से कि इतने शॉर्ट नोटिस में हमें ये सब सुलझाएंगे, हमें नहीं लगता है। हम फिर भी हमारी एडमिनिस्ट्रेशन से हम गुजारिश करते हैं, सर, प्लीज़ इसका एक परफेक्ट और एंडिंग सॉल्यूशन निकालें, क्योंकि ये दोबारा होता रहेगा तो आगे फिर कोई इशू ना हो जाए, इसलिए प्लीज़ हम रिक्वेस्ट करते हैं इसका प्लीज़ एक जल्द से जल्द एक सॉल्यूशन निकाला जाए।